လောကမှာလူသားတယောက်အနေနဲ့ဘဝမှာပေါ်ပေါက်လာတဲ့အချိန်ရှင်မဘွေရာခုံငယ်ရှိတယ်လို့ကဲ့ရဲ့ဖြစ်တင်စရာအပြစ်တွေလည်းပဲရှိလာတတ်တယ်အဲ့ဒီအချိန်မှာဘုန်းကြီးတွေလူဘဝရလာလို့ဘဝတစ်ခုလျှောက်လန်းလာတဲ့အချိန်မှာတို့တွေဘဝတစ်ခုကိုတန်ဖိုးရှိရှိနဲ့ဘယ်ပုံပဲနည်းရှင်းသုံးလိုက်တာပြီးလှုပ်ဆောင်ကြရမလဲလို့ဒီလိုသိရှိနားလည်ပြီးစဉ်းစားဆင်ခြင်တတ်ဖို့အမှန်တမ်းအရေးကြီးတယ်လို့ဆိုလူတွေရဲ့ human dignity လို့ခေါ်တဲ့လူတွေရဲ့ဂုဏ်သိက္ခာလူသားတိုင်းမှာတော့ရှိကြတာမဟုတ်ဘူး human dignity ဆိုရက်လူရဲ့ဂုဏ်သိက္ခာတွေဟာလှုပ်ဆောင်ချက်ပေါ်မှာသာမူတည်ပြီးတော့ဖြစ်ပေါ်လာကြတာဖြစ်တယ်လောကမှာလူသားတွေထဲမှာထွေးချွန်ပြောင်မြောက်ပြီးတော့အများကိုအကျိုးပြုသွားတဲ့လူသားတွေဟာလူသားတရလုံးကနေပြီးတော့လေးစားကြတယ်ချီးမွမ်းကြတယ်ရှင်ထဲမှာဆွဲချံပြီးတော့အမြဲတမ်းဂုဏ်ပြုကြတယ်အဲ့ဒါလို့ဂုဏ်ပြုခံနိုင်တော့အောင်လောကလူသားတွေမှာထူးချွန်ပြောင်မြောက်တဲ့လှုပ်ဆောင်ရမယ့်အချက်တွေများစွာရှိတယ်နမူနာတစ်ခုအားဖြင့်ပြောမယ်ဆိုလို့ရှင်ဗုဒ္ဓမြတ်စွာဆိုလူသားတွေကပေါ်လာတဲ့ပုဂ္ဂိုလ်တစ်ယောက်ပါလူသားစစ်စစ်ကနေပြီးတော့ထူးခြားတဲ့အသိဉာဏ်ရရှိလာ။ဘာဖြစ်လို့ထူးခြားတဲ့အသိဉာဏ်ရရှိသလဲလို့ဆိုရင်ထူးခြားတဲ့ကြိုးစားမှုတွေကြောင့်ရရှိတာ။အလွန်မြင့်မားတဲ့စိတ်ဓာတ်နဲ့မြင့်မားတဲ့ရည်ရွယ်ချက်တွေနဲ့ကြိုးစားအထောက်ခဲလို့ထူးခြားတဲ့အသိဉာဏ်ကိုရပြီးတော့ထူးခြားတဲ့လှုပ်ဆောင်ချက်တွေကိုလှုပ်ဆောင်နိုင်ခဲ့တယ်ဒါကြောင့်လောကလူသားတွေဟာသူပုဂ္ဂိုလ်များကိုအမိပြုပြီးတော့ချမ်းသာဒုက္ခရကြတယ်။ဖျားပွင့်တာကိုအကြောင်းပြုပြီးတော့ဘဟုဇနဟိတဘဟုဇနဒုက္ခဘဟုဇနဟိတဆိုတာအများအတွက်ကောင်းကျိုးချမ်းသာတွေဖြစ်ပေါ်ဖို့အတွက်အခြေအနေကောင်းတွေရရှိလာဘုဇနာဒုက္ခဆိုတာထိုအခြေအနေကောင်းတွေပေါ်မှာအမိပြုပြီးတော့လက်ရှိလာတဲ့ချမ်းသာဒုက္ခဟိတနဲ့ဒုက္ခလို့ဆိုတာဟိတဆိုတာအခြေအနေကောင်းတွေကိုပြောဒုက္ခဆိုတာချမ်းသာတာကိုပြောအခြေအနေကောင်းမရှိဘဲနဲ့ချမ်းသာမှုကိုမရဘူးလောကမှာဖျားဆိုတာလူသားတွေမှာပေါ်ပေါက်လာသည့်အတွက်ကြောင့်သူဖျားဖြစ်လာတဲ့လူသားတယောက်ကိုအကြောင်းပြုပြီးတော့လောကလူတွေဟာအခြေအနေကောင်းနေနဲ့ကြုံတွေ့ကြရတယ်အခြေအနေကောင်းတွေကိုအကြောင်းပြုပြီးတော့ချမ်းသာဒုက္ခတွေမျိုးမျိုးရခဲ့ကြတယ်အဲ့ဒါလိုပဲခွန်ကြီးတို့တွေဟာလောကလူသားတယောက်ဖြစ်လာပြီဆိုလို့ရှိရင်လောကအတွက်ဟိတဒုက္ခဒုတွေအခြေအနေကောင်းတွေဘယ်လိုဖန်တီးပေးနိုင်မလဲအများချမ်းသာဖို့အတွက်ဘယ်လိုကောင်းကျိုးချမ်းသာတွေဆောင်ရွက်မလဲဆိုတာဘုန်းကြီးတို့စဉ်းစားဖို့နှလုံးသွင်းဆင်ခြင်ဖို့အမှန်တမ်းအရေးကြီးတယ်ဒါကြောင့်မို့ဒီကနေ့အလုပ်တဲ့နယ်လုပ်တဲ့လောက်ထိုက်တာနဲ့ပတ်သက်ပြီးတော့ဘုန်းကြီးတို့စဉ်းစားတဲ့အခါမှာစိတ်ဖြူစင်အောင်ထားဖို့နဲ့အလုပ်ကြိုးစားဖို့ဆိုတာဒီနှစ်ခုဟာဒ
ทีนี้คือลูกตาเรียกพ่อมาแม่ดามะอันยาวโจทย์อยู่ในเรื่องงานเด็กคุ้มชิลล์ชูเส้นได้สิทธาเนี่ยลูกโจทย์สาวโอ้สุดเลยทีนี้คู่พ่ออยู่เส้นเลี้ยงบีร์ห้องจ้าบ้างแล้วก็ยี่ห้อโจทย์บุรุษสุดเลยค่ะสิทธาชูเส้นมัวอันนั้นยี่ที่เด็ดลูกเรียกแต่ละมาพี่เด็ดทว่าวัดยาเด็กคู่ไป พอเจริญรุ่งสุดลูกสุดาสุสานดีเนี่ยนี่ละลูกว่ายาวละเลยละมีดาสุคู่แท้ยาวละไอ้ที่มีดาสุมาเลยเป็นป่าวันเจนิสิเลยบ่ลูกสุดาเต็มพ่อเนี่ยนี่จาระพิลูป่าวันเจงก็จูบอยู่เลยลูกดาเดียวพิภพลูกอัดเด็กป่าวันเจงก็จูบอยู่เลยลูกดาเดียวพิภพสุโลชิน สิทธิ์ผิวเส้นมัวเอเวนต์มาเย็นจ่าเลยแต่ที่ผิวเส้นนั้นสิทธาสุระเอาเปล่าเลยผิวเส้นนั้นสิทธาสุระอันนี้จะก้าวโยชนาโกลูลาเร่ไม่ต่างเสียผิวเส้นนั้นสิทธา ดูแล้วก็ดูตายไว้ในนี้เด็กข้ามาดูดาอารมณ์บ่มาดูนี้เด็กไม่ตั้งใจท่านไหนมาไม่ตั้งสุดเลยสักหลงฮะปาลีบาดาลาเลยสักหลงนักขุนเชิดทุกไม่ตั้งสุดเลยสักหลงเยอะเชื่อกันสักหลงอ่ะประตูเลี้ยวสวย ไม่ได้สวยสักหลงอ่ะไม่ได้สุราไม่สวยไม่ได้สุราไม่สวยเสียสิทธาไม่ได้สุรีมาไม่สวยเสียสิทธาโอ้ขอรับเชื่อป่ะไอ้เราไม่สวยเสียสิทธาสุราเป็นลูกฮาเลลุสวยอารมณ์ดีๆไม่สวยชีจาราพิจารณาจังไม่สวยดีบ่มาเป็นลูกสิทธาท้าทะเลลุสวย ท่านอาเซจเนี่ยเปลี่ยนเซจเนี่ยสร้างสรรค์ยาสิ่งพิเศษเนี่ยกองสร้างเซจเนี่ยที่เสียชาร์เลยไม่เสียเสียชาร์เลยแล้วมีบีเอป่าวันจะมาชีเดตลอดการลงลูดาร์เรียบออกมาที่เสียชาร์มีอยู่ท่านเองจูดายแต่ไม่ได้ชาร์เลยลูกคนเพราะเราไม่ได้ภาวนาปวารีสุบีโร อันนี้น่าเล่นนี่ร้ายหรอกอารมณ์ชั่นอาจจะว่าสิพี่กินยาว่าสิยังกินยาว่าสิลูกที่ลูกนึกอะไรสูบีร์ปูนี่มันไม่ได้ลูกที่ลูกเชียร์แต่เกิดเราเมาในลมตาเรามากกว่าอะไรเสียดสีเนี่ยมันพิษเพราะสิ่งที่เราได้มาทาร์เรสิกัดดิอารมณ์มีมีเยาว์วันจี สวัสดีทุกท่านลูกพ่อกันเบ็ดดีนั่งมาในทายาเรปุกุรีกบามาในทายาเรปุกุรีลุงโยมีบาดามีเวทศิษย์ตัดวารีอาลูบอมาตอนนี้เจ้ากุลูลาเรสิกุท่านเองจูซา ไอ้เรื่องท่านเองดูเช่ดูเช่บีโร่จูซาตัวแต่ไม่ได้ลูกคนแต่ไม่ได้ท่าตัวอาภิเศษผิวเสียงท่าตัวอาภิเศษกูมาย่าลาเรเลดุยจูอาร์บาลเลลุสเวกูแต่หน้ามาโมดียาสามีสิโดเส้นเล่นนั่นเล่นมามาเจนนัทฮารีโร่โมดีราฮารีโร่ทารีมาลาโร่ เอริมาลาราโกะกูดเอ็มเอ็มดามันยินชันเนี่ยอุปัตตมะทุกข์ลูกคอยอะไรชันนาทุกข์ต้องอยู่ด้วยสิขันธ์นั้นนะบ่อมองเกณฑ์เนี่ยนั่นลงมาเย่ปัญเชหะเพื่อสุเรฆามาเวชิสิสัตสันเนฆามาปิโลเดฆามาเวชิสิสัจจะยายาเส้นเบลุ
Pawanjin sasai le senjire. Nena senji leni di chivi. Pawanjin abuguri, kemi mu, chicken mu, beta deya mu, leve yashi senai. Tadamolo, beta lo sure, chusen esiku, kabo lo ate. Ha, namati yejira. Era meta sura, bru boma taya marosu, alo boma taya. Along the need, Kongza Javazi, Joshua Javazi, Chana Javazi, Sindhi Javazi, Sure. To say that, Badu Bomaro, Mone, Baduguro, Malula, Usure, say me the Warari, Yoko, Abiho. Along Boma, the need, Josiva, Lula, Saita, Chipos, Era Solution, Tobogoha, Pusin, then say that the cool, Yashi. ถ้าเกิดชีวิตเลี้ยงบีดอไม่ใช่เดือดเลยสิเสียงโลว์ไม่ใช่ปีเลยสิตัวเดียวโลว์เอร่าก็เป็นมิตรภาวนาลุสระไม่ใช่เดือดมิตรสิกุมีวิธานามาเสียงโลว์เช่นไม่ใช่ปีเลยสิตัวเดียวที่ทว่าละองใครมาละองยินเจละองเลี้ยงไปเช่นเอร่าก็เป็นมิตรภาวนาลุคอย เออบิดาเดียท้าอยู่เนี่ยเว้ยชูเส้นเส้นสุดละยาสานลงน้องตัวเลยแล้วก็คือชูเส้นเส้นท้าบุลูกอัชชะตะคือว่าอ่านเลยลูกสุดแต่ถ้าลูกตาเรียอ่านแล้วฮะยิ่งมีกูเรงะไปลูกเว้ยเป็นยี่เรื่องการศึกษาเจเนียร์เปลี่ยนเจเนียร์ลูกสบายไหมลูก กรรมกรรมจอมลาลุเช่นนี้มากรรมลุคนเล่นจะไปหรอทุกข์ยาวนี่เลยปกุริสวาสิบเดือนเสมาเบียวเสมาเบียวสุราเล่ากันเสมาเบียวจำมาเอเสมาเบียวซาซาญาญาเสมาเบียวมูรินเนี่ยช่วยยาเรศุลปกุริเลชิดาเอลุสิลาเรขามาฮัลโลอัตเลลุสุย กรุณาลูกขอเลยเดียวลูกอัลกรุณาสุราเจนนาเจนตนาเจนก็เรื่องนี้จะอันนี้เรื่องปกุปปมาเจนนาเดียท้ายเจนนาเดียท้ายเนี่ยสุราตัวเด็กเขากุญยีบีรับเชื่อเชื่อไปเจนเลยแล้วเด็กกุญยีเจดีกุญยีเจนเลย สมัยเด็กเช่นนี้อะไรเส้นเจ้าตอนนั้นเนี่ยกูยี่ไปเลยเอร่างกระดูกได้ยังตัวเว้ยเอาสมมาถ้าใครยาวเนี่ยเด็กปกุที่ถ้าใครก็ล้มยาวบางสิล้มยาวอ่อนอ่ะไปเลยกูยี่ไปยังเลยอาบ้าตันไหนเงี้ยเลยพาลูกไปยังเลยสุดเลยกูยี่ไปเจนเลย สิจ้าชูเส้นเดสิจ้าลูกคอเอริสิจ้าชูเส้นมุ่งเช่นดูแลกับอาตายวัยในมันในไทยมีสโลเชนเฮ้ยแต่เมื่อมุ่งยัดเดในไทยนี้จะคือเว้ยอาตายวัยจะคือดูแลกับอาตายวัยจะคือชูจูละเช่นแต่ยิ่ง กรุณาสุดที่เดียวมาท้าวสุดเลยเช่นประตูเตี้ยเตี้ยเงตีมาปีอสุดเลยเจ็ดเสด็จสิทธิ์ทำอยู่มีมีอันนั้นเราได้มาวิญญาณละจัดวิญญาณนั้นอีกเดียวก็จูซีกว่าพิชฌงลามะสุยเองประตูเวจูเจ็ดเจ็ดก็จูซีกว่าที่คู่ดานเองอุติท้าวีรอันนี้จูซีกว่าเจ็ดทำมาเจ็ดทำงานนี้มาใช้มือสุดเลย selfish ก็เด็กกูจะหัวชาเด็กสิ่งใดเว้นอะไรสักหนึ่งไม่รู้ว่าชื่อเสนอสิทธามาเช่นไรแต่จะบอกลูกกรุณาสุดเลยที่ตัววัดยาเลยมีบิดเลยยินเนี่ยนั่นเราเลยมาสิอ่ะไม่สิได้เลยเช่นสิลาวจูซาไม่สิบิดเลยเช่นตัวเด็กชิบวาลาวเลเจนเบียม
Now the good time is say that about Elusu. Mudita. Mudita, Sura. One dache. Sit that chance for it, Wadia. Do they yet a time when Mimi at Bawajima? Can Gaulu Chessie do ye Juba at home who young Chessie? Sasa Yaya, Cindy Vido, Mimi de Pogiro, Chibuare Bogori, Sura, Sheep. Mimi de Pogiro, Miamado at Bogori, Sura, Sheep. Aumi and Dore Bogori, Sheep. Erilu, Sheila, they come. Wanda Nayam, Wanda Nayame, Wanda Re Sura. A to choose an atoll, Tomo, a Madame Gangolo, Chene Gonglo, to a Chiba to the Dore, Chiba was a Yashire and Nitaga, Peroma Malay, Mayolio was a Nando Sure. Decided on your Muya. Good at that, Dolishin, Wanda Nayamelu. Early Wanda Nayami solution. Every moment they say that the cook. I gave you one more than I was saying, Bachelor's in Chelsea, Israel, Chelsea. Chelsea, Chelsea, solution. Maybe a dying white ever. But when you let a similar being moves already, all like that, they go. That's a look. Maybe a dying white ever. Put a Miamala de Boko, Omia Jibala de Boko Boma. Murida, so that the Yamu Tante on Josan Atoa. Daha, Pusinese Tari Rebo. There's a Yelikin Guram Yagale, Rogama, abounding in Nira Chidi Dreja. Midan and Nebo, Karuna and Nebo, Murida and Nebo. I want him then need a book, Meta Karuna, Murida, Sure. Kidaba, what they are, Sydney, Saint Hari, Mimi at Nama, Akaima, Shinibi, Solution. Damien Yate, Saint Hashi, the Bogomo. Didiarigo, Jama, we had out of court. Ever damn up, Yim Yate, Nita in jail to Lubio. Yim Yate, Nita in Yipi, Nita in Nami, Solution. Tibogoha, Loga Ludare, Pope, Evadamat Damoshi, Poco de Yap Chilan. I don't know, say, Tom, you might be there now. You meet a great option. You meet a Loga O. Announce him a big Loga O. But one thing. Say me the water, Maman Ganga, and she said, let's say that name, Luloga, the Yalavi. And now, a job you go, Balapo, Lo, the Layless way. A job you that Longane, which was our Atapo, Lo, I did. She said, let's say that day, a young and tabby girl, could look in there, look at you, look at you, look at you. Luloga, Yala, Lucian. Mamma Lopin, Nilo, Chipu. Cut out a great Mimi down on Chaya, Longangesan, and Yadre, a Chupin, Longangesan. Loja, Chit. Ever look, Loja, come. Party look at the land, Sura. Council Logada. Tanyan can lay it. Ama a bee. Kati magwa, jenya miyo miye, alo wen lo, sura etai. Alo dhu lo bhi solution, lulai lulai ha, bhe lo bhe phe phe, akhe khe sura chongda de ho. Kao na lo lo, khe khe sura shita de. Yeh chizong aro, kao so lo gada,
ကျန်ကျန်ခံအလုံးလုံးတဲ့ပုဂ္ဂိုလ်တိုင်းဟာခက်ခဲတစ်ခုဆိုတာရှိလားအကောင်းဆုံးလောကဓာန်ဆိုတာဟာလောကဓာန်ဆိုတာလောကသဘာဝကိုပြောတာလောကဓမ္မဆိုတဲ့ပါဠိစကားလုံးကိုမြန်မာလိုလောကဓာန်လို့ခေါ်တာလောကရဲ့သဘာဝလောကရဲ့နေချာအဲ့ဒါကိုလောကဓာန်လို့ခေါ်တယ် အဲ့တော့လောကရဲ့သဘာဝဆိုတာဒီတိုင်းဒီတိုင်းလူ့ဘဝရလာတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းဟာအကောင်းနဲ့တွေ့ရသလိုအဆိုးနဲ့တွေ့ရအစင်မပြေတာတွေနဲ့လည်းတွေ့တယ်အစင်ပြေတာနဲ့လည်းတွေ့တယ်လောကမှုနဲ့တွေ့သလိုအခက်ခဲတွေနဲ့လည်းတွေ့ရအဲ့ဒါလို့မတူညီနိုင်တဲ့အရာတွေကိုတွေ့တဲ့အခါမှာ ကျန်ကျန်ခံတဲ့စိတ်ထားရှိဖို့လိုအပ်တယ်။ကျန်ကျန်မခံနိုင်လို့တုံ့လောက်သွားပြီဆိုလို့ရှိရင်မိမိလုပ်တဲ့အလုပ်ဟာအောင်မြင်မှုမရနိုင်ဘူး။ဒါကြောင့်ကောင်းဆိုးလောကဓာတ်ကျန်ကျန်ခံ။ဒါဖြင့်လောကဓာတ်လို့သတ်မှတ်ထားတဲ့အရာဟာရှင်မျိုးရှိတယ်။အသုံးဆောင်ပစ္စည်းနဲ့အောင်မြင်မှုကိုရရှိခြင်း။လာဘလို့ခေါ်တယ်။ သဘာဝဆိုတာရတာဇာတာဆိုတဲ့အထဲမှာအကုန်ပါတယ်ကျမ်းမာမှုကိုရတာလဲရတာပဲဇာတ်ရတာလဲရတာပဲပစ္စည်းဥစ္စာရတာလဲရတာပဲရရှိလာလူကျင်တာတွေရလာတယ်ကုလူကျင်တာတွေရလာတယ်ဆိုလို့ရှိရင်ဒါလဲလောကရဲ့သဘာဝပဲဇာချင်းဟာလောကရဲ့သဘာဝ ရချင်းရဲ့စံကျင်ဘက်ကဘာလဲလို့ဆိုရင်မရချင်းအလာပါကုလိုချင်တာတွေမရဘူးအဲ့တော့ရချင်းမရချင်းဆိုတဲ့လောကတဘာဝနဲ့ပတ်သက်တာလူတွေဟာစိတ်နေသဘောထားတွေဂျင်းရိုင်ပြီးတော့သွားတတ်တယ်ရလာပြီဆိုလို့ရှိရင်ဘာဖြစ်တယ်ရလာမှုကိုအကြောင်းပြုပြီးတော့ မောက်မာလာတယ်ဝါကျွာလာတယ်ပတ်ဝန်းကျင်ပေါ်မှာအထင်သေးအမြင်သေးတွေဖြစ်လာတတ်တယ်ဒါလောကဓာတ်ကိုခံတယ်လို့ခံရတယ်လို့ပြောတယ်ဂျင်းရိုင်မှုလို့ပြောရအောင်အောင်မြင်ကြီးပွားမှုကိုရလာလို့ဆက်ဆံရေးကျဲလာတာတို့မောက်မာလာတာတို့ဒါတွေဟာစိတ်ထားတည်ငြိမ်မှုမရှိတော့ဘူးဆိုလို့ရှိရင်အဲ့ဒါဟာကောင်းတဲ့လောကဓာတ် သဘာဝတရားနဲ့တွေ့လို့ရိပ်ရိုင်သွားခြင်းတို့ဒီလိုတတ်ပါတယ်။ဟောမရဘူးဆိုတဲ့အခါကျတော့ဘာဖြစ်တုံးဆိုစိတ်ဓာတ်တွေကျတယ်။ depressionsဟာဖြစ်တယ်။အဲ့ဒါလို့စိတ်ဓာတ်ကျလာပြီးနောက်ဆုံးမှာကိုယ့်ကိုယ်ကိုဆုံးစီရင်ကျန်တော့အောင်စိတ်ဓာတ်ကျသွားတာ။ဒါလည်းရိပ်ရိုင်ခြင်းတစ်ခုပဲ။အဲ့ဒီနှမျိုးလုံးမဖြစ်เสียရဘူးတဲ့။ အကောင်းနဲ့တွေးလို့လဲစိတ်အားတွေတက်ပြီးတော့မာမနာမဖြစ်เสียရဘူးအဆိုးနဲ့တွေးလို့လဲစိတ်ဓာတ်မကျရဘူးအဲ့ဒါကိုလောကဓာတ်ကိုကြံ့ကြံ့ခံတယ်လို့သူတို့ပြောတယ်နောက်တစ်ခုကတော့ယတအာယတလို့ခေါ်တယ်ယတဆိုတာကိုယ်မှာအပေါင်းအသင်းတွေချွေရံတွေဓာတ်တွေများတဲ့အခါရှိတယ် အာယတဆိုတာကိုယ်မှာအပေါင်းအသင်းတွေချွေရံတွေမရှိတော့ဘူးဆိုတဲ့အခြေခံမျိုးလေးရှိတယ်။ရှိလာပြီဆိုရင်ထိုလောကဓာတ်ကြောင့်လူရဲ့စိတ်ဟာမောက်မာလာတတ်တယ်မာမနာတွေတက်လာတတ်တယ်မရှိတော့ဘူးဆိုတဲ့အခါမှာစိတ်ဓာတ်တွေကျသွားတတ်တယ်။အဲ့ဒါဟာလောကဓာတ်ကြောင့်ရိမ့်ရိုက်နေလို့ခေါ်တယ်။အဲ့ဒါလို့မဖြစ်ရအောင်မရှိခင်ကလို့ ရှိလာတဲ့အခါမှာထူးမခြားနာဖြစ်ဖို့မရှိတဲ့အခါမှာလည်းပဲရှိနေတော့ကလို့ထူးမခြားနာဖြစ်ဖို့စိတ်ဓာတ်တည်ငြိမ်မှုရအောင်ကြိုးစားအထောက်အပံ့ရတယ်။ဒါကိုကောင်းဆုံးလောကဓာတ်ကြံ့ကြံ့ခံ။နောက်တစ်ခုကပါတော့ဆိုရင်နေတာနဲ့ပတ္တန်တာ။နေတာဆိုတာကိုယ်အကဲ့ရဲ့ခံရတာ။ပတ္တန်တာဆိုတာချီးမွမ်းခံရတာ။ ဒီဆိုတာချီးမွမ်းရင်သဘောကျတယ်ကဲ့ရရင်မခံနိုင်ဘူးပေါ့
แก่เยลุสิทธาสิทธะตรงหม่องกว่าโลชิงดาโลกรังบ่คันနိုင်ชิมวันลุบ่วินเมียนตัวเองเลยดาโลกรังก็บ่คันနိုင်ดาโลขอแล้วเจ้าผู้แก่เยดิဖြစ်စေชิมวันดิဖြစ်စေทุกแก่เยหมู่ชิมวันหมู่ปอมมาอธิกปรานะมาทาไว้เนี่ยกูลัญญ์หมอกูมันมันช่องหน่อยจูซ่าดาโลกรังก็จัญญ์คันเนี่ยลุเจ้า နောက်တစ်ခုကဒုက္ခနဲ့ဒုက္ခဒုက္ခဆိုတာအစဉ်ပြေတယ်ချမ်းသာတယ်ဒုက္ခဆိုတာအစဉ်မပြေဘူးဆင်းရဲတယ်အေးချမ်းသာနေပြီအစဉ်ပြေနေပြီဆိုရင်လူတွေမှာစိတ်ထားမောက်မာလာတတ်တယ်မာမာနာတွေတက်ကြွလာတတ်တယ်အစဉ်မပြေတော့ဘူးဆိုရင်စိတ်အားတွေရောကြပြီးတော့စိတ်ဓာတ်တွေပြပြလာတတ်တယ် အဲ့ဒီနှစ်ခုမျိုးနှစ်ခုလုံးမရှိအောင်ဒီစိတ်ကိုတည်ငြိမ်အောင်ထားနိုင်ရမယ်။ပေါင်းလိုက်တဲ့အခါကျတော့လောကမှာရှိတဲ့လူသားအလုံးနဲ့ကြုံတွေ့ရမယ့်သဘာဝတရား၈မျိုးလောကရန်၈မျိုးလို့ခေါ်တယ်။ဒီထဲမှာလူတွေကြိုက်လို့အကောင်းလို့ပြောတာက၄မျိုးမကောင်းဘူးလို့ပြောတာ၄မျိုး။လောကလူသားတွေက မကောင်းတာနဲ့ကြုံရတဲ့အခါကျမှလောကရန်ခံရတယ်လို့ညီးတွားကြတယ်။ကောင်းတာနဲ့ကြုံတဲ့အခါကျတော့လောကရန်လို့မထင်ကြဘူး။လောကရန်ဆိုတာလောကရဲ့သဘာဝကိုပြောတာ။လောကမှာရှိနေတဲ့လူတိုင်းလူတိုင်းဟာမတူတဲ့အနေအမြင့်ဆိုတာမျိုးရှိလာနိုင်တယ်။ဒါကြောင့်မို့အလုံးလုံးကြီးဆိုတဲ့အခါမှာကောင်းဆိုးလောကရန်ချမ်းမြမ်းခံဖို့ဒါ ကာကိုကြော်လွားနိုင်ရမယ်။ရသော်ဘုရားဒီပင်လဲချိန်မွန်ခြင်းခံရသလိုကဲရခြင်းခံရတယ်။ရသော်ဘုရားဒီပင်ရတဲ့အခါရှိသလိုမရတဲ့အခါရှိတယ်။ရသော်ဘုရားဒီပင်ချမ်းရန်ရှိတဲ့အခါရှိသလိုချမ်းရန်မဲ့တဲ့အခါရှိတယ်။ရသော်ဘုရားဒီပင်ချမ်းသာတဲ့အခါရှိသလိုဆင်းရဲတဲ့အခါရှိတယ်။သို့တော့ဒီတဘာဝတရားတွေပေါ်မှာစိတ်ကအလေးနဲ့မထားပဲနဲ့လှုပ်တင်လှုပ်ထိုက်တဲ့အပေါ်မှာ စัญญံခံပြီးတော့လှုပ်သွားတာဒီလိုဆုံးလို့ပါတယ်အဲကြောင့်ဒီတဘာဝတရားတွေနဲ့ချုပ်တွေ့လာတဲ့အခါမှာစိတ်ဓာတ်မတုံ့တော့အောင်လေ့ကျင့်ရမယ်လို့ပြောတာကောင်းဆိုးလောကရာစัญญံခံလေနောက်တစ်ခုကအာမံအပြိအာမံအပြိဆိုတာစိတ်ဓာတ်ကြတာမျိုးမဖြစ်စေရအောင်အာမံအပြိစိတ်ဓာတ်မကြအောင် ခွန်ကြီးတို့တွေမှာဘာတွေရှိတဲ့လဲလို့ဆိုတာအလုံးကြားဘူးရတဲ့ထင်ပဲလုပ်ငန်းတစ်ခုအောင်မြင်ဖို့ရအတွက်အရေးကြီးတဲ့စိတ်ရဲ့ခွန်အား၄မျိုးရှိအဲ့ဒါကိုအဋ္ဌိပါဒအောင်မြင်ခြင်းရဲ့အကြောင်းတရား၄မျိုးလို့လည်းခေါ်တယ်ဘယ်လုပ်ပဲဖြစ်ဖြစ်ဒါသက်ဆိုင်နောက်တစ်ခုက ဖလမ်းမိုးကြီးဆိုထားနိုင်တဲ့သဘာဝတရား၄ခုအဓိပတိ၄မျိုးလို့လည်းခေါ်တယ်အဲ့ဒီ၄မျိုးကိုမိမိတို့တဏ္ဍာမှာအခိုင်အမာတိဆောက်ဖို့လိုတယ်ဒါလည်းလို့ဆိုလို့ရှိရင်စန္ဒဝီရိယစိတ်ဓာဝိမာန္တစန္ဒဆိုတဲ့စကားလုံးကညာမစကားလုံးလို့ဖြစ်နေတာပါပဲစန္ဒဆိုတာ wish ဖြစ်ချင်တယ်ဆိုတော့ဆန္ဒအခြေခံအဖြစ်မှတ်တမ်းမှအရေးကြီးတယ်လို့ပြောတာ။ဘာဖြစ်ချင်လဲ၊ဘာလုပ်ချင်လဲ၊ဘယ်ကြည့်လိုက်လို့ဘာမှမဖြစ်ချင်ဘူးဆိုတဲ့လူတယောက်ဆန္ဒမရှိတဲ့လူတယောက်ဖြစ်တယ်။ဖြစ်ချင်တယ်ဆိုတာရှိရ။ဆက်ဆက်ပြီးတော့တွေးရမှာဖြစ်ချင်တယ်ဆိုတာရှိပြီးတဲ့နောက်ဘာလုပ်ရမလဲဆိုရင်စူးစမ်းဖို့နောက်ကလိုက်ရ။ ဒါပေမဲ့စန္ဒပြီးတော့ဝီရိယကြိုးစားပြီးဆိုတဲ့အခါအခက်အခဲကြုံလာတတ်တယ်ကြုံလာလို့ရှိရင်စိတ်ဓာတ်ကြံ့ခံရမယ်စိတ်ကစိတ်ဓာတ်ခိုင်မာရမယ်အဲ့တော့စန္ဒရှိရုံကြိုးစားအထောက်ရုံစိတ်ဓာတ်ခိုင်မာရုံနဲ့ရပလားဆိုတော့မရသေးဘူးဘာလို့ဆိုဝီမန္တစဉ်းစားဆင်ခြင်တဲ့အတိညာလိုအပ်သေးတယ်ဒါကြောင့်မို့ဒီ၄ခုကိုမြတ်စွာဘုရားဟောထားတယ်စန္ဒ
จิตฐานเนี่ยสานาศีอ่ะมั้ยสานาศีได้ไอ้ไตลุษองค์ผู้วิริยะศีอ่ะมั้ยลุษองค์ผู้วิริยะศีได้ไอ้ไตเนี่ยจิตไขมาได้สิทธิ์ได้ศีอ่ะมั้ยไขมาได้สิทธิ์ศีไปได้หนอมาปิมาตะโลขอได้บลุลุเป็นเลยสุดะสิ้นซ้ายญาณสุดาอะเยจิได้ลูกๆไอ้นี่4ခုฮะมิมิรู้เนี่ย ตัณหามันไม่ใช่ได้ยินชื่ออ่อนลงสิไล่ไขมาอ่อนจูซาบ่เอธิปาฏะ4ပါธรรมสาเปได้มาเลยเป็นปาลิสาเปก็เสร็จเลยพี่แล้วเปล่าจักเลยสันตะวะโตไคณามะกัมมานะเทศดิสันตะสิบีဆိုရင်မပြီးနိုင်တဲ့အလုပ်မရှိဘူးလို့စန္ဒကြီးရင်ဉာဏ်ဉာဏ်ပြည့်စည်တယ်လို့ဒီလိုပြောကြတယ် สิทธิ์สันดานะเปลี่ยนทันทันชื่ออ่ะเลยเปล่าไอ้สึกาโกอเลยอังกฤษภาษาเนี่ยเปล่ามั้ยဆိုရင် สันดะ makes the impossible possible เปล่า สันดะ makes the impossible possible สันดะไม่ผิดနိုင်တာကိုဖြစ်အောင်လုပ်နိုင်တယ်လို့ဒီလိုပြော wish to do สันดะဆိုတဲ့စကားလုံးကိုအင်္ဂလိပ်လိုပြန်တဲ့အခါကျတော့ wish to do လုတ်ချက်အဲဒီ wish to do wish ဟာမိတ်စသည်အင်ပိုစီဘယ်ပိုစီဘယ်မဖြစ်နိုင်တာတွေကိုဖြစ်အောင်လုပ်နိုင်တယ်လို့မြတ်စွာဘုရားအလောင်းသူမိတာရဲ့တိဖျားဖြစ်တာအဲဒီဆန္ဒကြောင့်ဖြစ်တာဖျားဖြစ်ခြင်းနဲ့ဆန္ဒရှိဒီဘင်္ဂရာမြတ်စွာဘုရားနဲ့တွေ့တဲ့အခါဒီဘင်္ဂရာမြတ်စွာဘုရားထံတရားနာပြီးတော့ တရားဓမ္မကျင့်သုံးမယ်ဆိုရင်သူ့ရဲ့အတိညာအရဉာဏ်အဖြစ်နိုင်တဲ့အနေထားတစ်ခုရှိတယ်။လုံလောက်တယ်။သို့တော့သူ့ရဲ့ဆန္ဒကလည်းလို့ဆိုတယ်။ဒီဘင်္ဂရာမြတ်စွာဘုရားလို့ဘုရားဖြစ်ပြီးတတ္တဝါတွေကတင်နေတယ်ဆိုတဲ့ဆန္ဒပဲ။အဲ့ဒီဆန္ဒကြောင့်ဘုရားဖြစ်တယ်။အဲ့တော့တမန်အချင်းကြည့်မယ်ဆိုရင်အဲ့ဒီချိန်မှာဘုရားဖြစ်ဖို့ဆိုတာအလံအဝေးကြီးပဲ။သို့တော့ ဖြစ်သွားတာအချင်းစရာတော့ရှိတာပေါ့အခုဖြစ်ချင်းအခုလုံးလို့တော့ပဲရအတိုင်းတာတစ်ခုရှိတယ်ပေါ့အဲ့ဒါကြောင့်မလို့ဆန္ဒ makes the impossible possible မဖြစ်နိုင်တာတွေဖြစ်အောင်လုပ်သွားတယ်ဒီဆန္ဒပဲဒီနေ့ခေတ်လောကမှာဒီတစ်စီးတွေတည်ထွင်သွားတဲ့ပုံကိုယ်တွေချိအဆုံးပါဒီလိင်ညာတို့ဘာလို့တည်ထွင်သွားတဲ့ပုံကိုယ်တွေပဲချိဘလောက်ကြိုးစားလာခဲ့တယ် ဒါဖြစ်ချင်လာအောင်ဘလောက်လှုပ်လာခဲ့တယ်ဆိုတာတမိုင်းကြောင်းနေရတက်တိတ်ခါဟောဒါကြောင့်မို့လို့ထိုးထွေရဲ့တဏ္ဍာမှာလည်းပဲဒီဆန္ဒဆိုတာရှိရမယ်ဒီဆန္ဒကိုရှိတဲ့ဆန္ဒအများကိုအကျိုးပြုတဲ့ဆန္ဒဖြစ်ဖို့ခုနကဖြူစင်တဲ့စိတ်ဓာတ်နဲ့နှလုံးသွင်းစဉ်းကျင်ဖို့တော့လိုအပ်တယ်အများကိုလောကကြီးကိုဖြတ်စီးမဲ့ဆန္ဒမျိုးတော့မထားသင့်ဘူးပေါ့လောကကြီးကိုအကျိုးပြုမဲ့ဆန
possible. Lona Vidya Hale, Machina Nari, Upsha on Lona. Machi Pulu Tenari Hachela, Nine Nepo. Dajavu Sanasi de Nama, Vidya Shibo Loade. Vidya Shido Jovan Atobi, so in Sita Makai Mare Pokoreha, Rankula Mare, Kulode Logadakua, Maomi Mene Yasain Dorat. Rajamulu, Sita Chankai Mughal, Yichide. Mind makes the impossible possible. Sita, baby, Machina Nari, Shion, Lone Nine, to the soul. Oh, not a good job. Sita Kaimado, Levi, Sensanyan, Ned. Adinyan Shibu, Lorde, Adinyan Mapa, when a Lolushin, Omya Musra, Yanavu, Tajabu. Wisdom, Sura, Lorde, knowledge to wisdom, Tajamu.
Wisdom makes it the impossible possible. อติญญาณก็เลยไม่ขึ้นไหนน่ะฤาเผ่าลงไหนเลยอ๋อถ้าจังหวะที่อธิปติเตียะฤามีๆเสิทธาได้มาอภิวาชื่อดาก็ไปถ้าอามันอภิหลุเปียวก้องซูโลกรันจัญญ์ขันธ์เนี่ยอามันอภิอลุลุบีสุดะฐาฤดีอันอาฤชื่อนี่ก็โลดะเอริโลชื่อละได้ ลบีสุดะใจอเนรันพ่อนี่รู้ได้ด้วยสิเนี่ยแม้อี้ชิ้นเนี่ยก็ปาเลยรู้สึกตติมากกว่าปัญญาเหมี่ยวเมียเอรนะคุมาปายก็รอล้วฉ่อตัวไหนตติมากกว่าตติสุดะก็รู้ได้อลุบ่มาอเนรันอ่ำยะเนี่ยอายุเนี่ยใส่เนี่ยไม่เก๋มากกว่าขึ้นนี่ดาวตติรู้เปียเอรลุ อะไรนั่นตติชีนี่บุตรอะไรตติบ่มากลายมาตติชีนี่มาอติปัญญาสุราเลยเว้นละตติมาปาเป็นเนี่ยปัญญาสุราไม่ใช่ปุ๋ยเลยตติชีมาปัญญาสุราเพี้ยนแต่จะมาลุตติเนี่ยปัญญาอเนรันสาบิจังกามาด้วยปีรุตตรงนี้ใช่เลยตติอันเป็นเนี่ยสุราสกาดะคู่ตติสุรา อายุบ่มาอเมรันอายุเนี่ยใส่เนี่ยด้วยเนี่ยอ่ะไม่อยากนี่ละปัญญาสุราอะไรอายุเนี่ยตบ่าวว่าสุสานนี่ละตีนี่ละอะไรนักคุณเนี่ยอลุลุพูดเลยถ้าจะว่าตติมากกว่าปัญญาเหมี่ยวเมียนเหมี่ยวเมียนปัญญาอะไรยิ่งที่อามังการสมเพียรเนี่ยมุ่งจะรอที่เหมี่ยวเมียนปัญญาสิบุลุอะไรบ่อะไรเหมี่ยวเมียนปัญญาไม่ใช่เว้นเนี่ยอลุลุลุสิ่ง ก้าวเยอะชนะยาวแค่แค่เด็กปุ๊บปัญญาชีมาก้าวเยอะชนะเร็วยานายเนี่ยมีอมีปัญญาเนี่ยเล่ามาเล่าอมีปีสีไหนเนี่ยถ้าจะบอกอารมณ์ชอบบีร์คนอื่นเดือดเลยบารีเล็กเด่นเดือดเลยบารีชีเด่นเดือดเลยสิเสพเสียงเอาท้าบุยเนาะก้าวสู่โลกนั้นจัญญ์ขันเลยอามันอภิตติมากกว่า ปัญญาเมียวเมียนอโลเวนอลาเซนจาทุกวาลกบวาเรงกูอลาเซนะโมนามัติการอกบวาลาบะองชูซาเรปกุริยาโลกาจิโอเลอลาเซนเนปกุริเชลาไนบะมะลามะบาลูเดียวโลกาจิเลมาปอบอลาเรไนงานตะคาไนงานตะไนงามาไนงานกูอโจมุจิเรปกุริยาปอบอลาเรเฉย ลาบะเจ็ดสิบตอนกบามาเลยเว้กบ้าวจูมจูเรปกุฎิยาโกลาเลยใช่กบ้าวเจ็ดสิบเจ็ดตอนเอ๊ะแต่จะมาลุลูกก้าโกโกลาอ๋องป้าอ๋องเป็นเส้นยิ้มเส้นลูกก้าโกลาเป็นเบลล์เนี่ยดูปังเลยฮะปังเหมือนเลยฮะตัวตัวลาลาเจ้าอาเป็นตัวป้าวันเจ้าเลยเว้ตัวลาป้าตัวสีได้ เออโลกันดูได้ฮะโจซายมากัวกูโจซาโบโลอัดกูเบก้าก้าวหนีเช่นอย่างโจซาเช่นกูหาโลกาเอโลกาอูโจบิวเรปกุริเชลานายเนี่ยถ้าจะมองที่กันเนี่ยคนยิ่งก้าวสู่โลกันจัญญ์ขังเลยอามาอภิตติมากกว่าปัญญาเมียวเมียอโลเวอลาเซนจาทุกวาสุเร กบยาเลงอะไรได้เสพชูเสียงอ่อนท้าบีโร่เอาลูกชูซาเจมส์ตัวกว่าตัวเดลล่าเลยไหมตัวเดลล่าเนี่ยเพราะว่าตัวเดลล่าอ่อนลูกเจมส์ยิ่งมีรอยปะวันเจมส์ยิ่งมีรอยโลกาจีโอเลยล่าเซนีลาเชลีเมลูกกูซีกูซีตัวจ้าบีเจนเจนจูโกอาทูนายจ้าภาษาคนเดียว